ตื่นนะฮูบะเคนี่มีเวกะญอกวยลิลุล่ะเรดิโอครันดอบวยวะดูนะดาบอกกะละเดอะเคยเดลอกดิติยะตินิมิวดามุคุสุดบะเซบักตอบะคุเนบะลอกดูโพพุตารวะตะปาติรภาโกกอเคเวดูเอกินิล่ะเฟบุกิลาเฟวอริติจิขอดาติจิคุยดานิเนกอพโลมุคุสุละตะบะเซบักตอบะโฮบะลอกดูโพละเฮอกดูละซุมะคลอกะนิติรภาโกตะกอตะเคเวดาละตะอุสุลอกเลดอมิมิลาพุตารวะตะปาติรภาโกคอนกอเคดูเนดิวราปะกะเกပလကွာထွေးဘလော့ဂ်ဒူပိုကမီတီစီဝရင်လမကွချူယောသချူယောသဒီယခိုနေတပ်ပိုထွေးရာခီဒီမရပစူတခါအာရတီတီပဒဆော့တလေဒဘပုတ်တာဝါစပွားတီပါကောနေကော့ခဲဝဒါကေပကွာထွေးဘလော့ဂ်ဒူပိုလသမွေကလကနေကမီတီတရဆောအခုစီဝဲဒီနီလလချွန်ပွာတာပွာဒဖိုချီဒူတူဘဘလချော့ဒိုနာပွာကားကေဘမ်နူကိုလာတေဘဝဒူဝါတာပွာန်တီညာတောလာဝတဲ့နေနော့ခိုတာဂီတာဘာဒူတပူရေดีต่อเดอปะตุบอตาซาโดติกอปวยเตรฟาบาอเนกตุบาวะลอชอเลปะเตตาเมซิลาเตวะกอเดลานอกจาซาโอซูโอเควอเดกตุบากอบาวะกชาดอลอชอดีเนโซเลโพซาเลวะอะชิกอโฟออนนูเดลาชิลาโฟเดลาโฟกจาเตรฟาเนดูอวะเตเมดิโพตาโพตาดอซุมิเตยาเลเบบอเวเบบอคูบอเดกุเตนอชิดิยานเฮอเดအဲ့မဲ့ကျူမဲ့ခီမဲ့အားရနဲ့ညောညွနဲ့ကဲတော့ကဲတမ်းတူလည်းနဲ့ဝတ်တဲ့ကနေပါတပါမှုလို့ကိုအကူသေးမော်နော်ဟုတ်တယ်ကိုပိုးဝရသမီကမီယာလာဘာပိုးလမကိုတီကလာဒတ်တဲ့သူတချောမူမူနော်နော်တပိတဘမူနော်နော်ဘာတော့ဘာချောပါစင်းနဲ့သူ့ဘာတူထရဒဘာကိုဘာကောတော့ဒါလည်းခီမဲ့ဖော့မဲ့ချူတတ်တဲ့တော့ဖဲလော့ကဘောဖဲတော်တယ်ဝတ်တဲ့နဲ့ပူတိကိုဘူးတော့လက်ခီမဲ့ဖော့မဲ့ချူလူအော်တဲ့ဘာရောလည်းသူရလားလာမီဒါနိုင်ဟုတ်တယ်ကော်ပိုရိုတာကချောရကတဲ့တဲ့ကိုကိုညာဖုန်းနဲ့ဒီပစဲညတ်ဘလလာဝတ်နေအော်ဒါဆဲရလက်တာဖာနေကေအလောလေမတာဝတ်ဖူပလေတော့ဝတ်တာတာကပတ်ပါမော်ဒမေတာဒူတာရခါနေလေတော့တဲအယီတဲလာဖကတော့နေဆာဆူဒါနမကိုဘီတော့ကောအယတိကတူတာစံခေါ်တဲ့ဖာနေမေဖူပလေတဲ့ဝောတဲတာကပတ်ပါစပါဆောလေဖူပလေလေအဘဘခင်မီဟာတို့ရောက်တယ်မနော်ဒီနေ့ဆိုလာတော့ခခဲနေဘလော့ဂ်ဒူဖလာသူမကလုကနေတိဖာနေဘာမီဝဒါလဟခုလိုတမင်လာတက်ဆောထထလဘာသူတာခုဒီစစ်ကတကူတလလဝသေကောဒီပါကေအဝတရာရာစကနီလဘလော့ဂ်ဒူဖနော်ဒါလာသနီဟုရှိခနီလော်ဖိုဒါခီလာဘလကတဖလာရောဒါအတောက်စာဒီနီလတက်ဇုကလာမုတက်ခါတူတယ်တူဘလွန်ဘာမီအိုလချင်နော်နီဇောခလွန်အဝါဒီဟောဝဲလေလူခနာငေးဒေါ်နီတန်တမ်ခိုဂျူဘာမောက်ကွန်ရတဘမူအော်လောကူဗျာလောအကိလေလူဟလေလူနင်းချတ်နေမတဘာဟိဒေါ်ခီပီော်ရဟိလောဘူဒီတတယမန်ဘာဘူဘမ်ဘမ်မငိဇလေမိကိရလနီကိရတော့ဘာတဲ့ဒီရောလေဟိော်တူတူရီဝဲပကိထောဘာလေဘီဘူခောဝါလမူရီကူကူစစင်ဒီနေဇလဘလော့ဂ်ဒူပလာအော်ဒါအဖိုချီနာဟက်ထူစီကောစီဝဲဒီနီလားဒါပဲဟိုပဲဒါနာမတဲ့ကျတဲ့အဝဲဟာသေးပဲရဖက်တယ်လို့ဘကွာဟူဘာမနဲ့ဟိုပဲဒါတိကလို့ဟာလုကွဲဒါနီအဝါတာဟာသေးရဲ့ဘယ်လေကလို့ထီးရအလေလို့ဒါနီတိကလို့နဲ့ဘာလဲလူမမဘကွာမမတာဟာသေးရဟာဒါနီအဝဲဟဲ့ဘပဲနဲ့အဝဲကိုအားတဲ့ကျအဝဲကိုဒါဝဲအချမ်းနဲ့အာရေဒေါ်ကစီနီလေဟိနာကစီပဲတရမုန်းတဲ့ရေဒေါ်ကနိအတကိုညာလာကြည့်မြအဘေကိုရတဲ့ကိုနာဘယ်ဟိုအိချာအချက်ဘာဘလောကချအော်ဒန်တီကလူမိုင်းပါအော်ကတာဘာဘလောဘလောရလသာဝအော်ရသေးရဘာဘလောဟာလုကွဲလောကလာဟောကုစုဒါဘပုန်းချေဒအနာမတဲ့ချေတာဘာအိုးဒတာနချေလဲဝနဒိုဒအချိုခပ်လာလေချိပါညောမတဲ့ချေဝဒဘပုန်းချေဒပနာမတဲ့ချေရနေတတ်ကျူရရယမီရဖို့တဲ့တာခါနေမခွချူတီတလောကျော်ပါလေကိုညာချေဒမဲ့လာလဖတ်တီရဒီမထရဘာဟာမလာချိပြန်ဟာတိုးရဝေးရနေทีละชีเวยันเนปุญญีนะจวยยันเนเปียเวอเวยิมิกิแทตะบยาเวกิแทตะบยามคุจูนาบลีอะระตะอะเตระเฟละเลยนะมาจอลานะฮะลุตัวละคันเนโอเรยมอยมอตะตะนานะตะบาตะมูละอะเวมาเวตะเกเรยบากิแทมาเวคุมะคลุกะนิบะล็อกดูโพเตรไฟคอพโลมคุสุตะบัสเซบากตอดออัลลามีตะมิละตะกซอทอทอลอบาคุเนจีวะนิวะดะละอัลลามีโอดาซูบายุสับลีวะดะละซุมเวคลูเมตุละเนกะตูทอทอละอะเวซีอัลลามีเกပကွာထွေဝလောက်ဒူပိုကမီတီစီဝရနီလာစတလကီတိုခီချီတနီလာဒီဆေဘတချီလူသော်တော်တူကေခေါပလိုစုဝေတတပိတဘူးစကေလာတာဒီဖေဒါလီကီကဟောက်ဝါတော်
พี่เสียขลาดดอกบอยู่ดาลาสวบุนีอุดมีปูตาลบายโยหูบาลอกดูปูติดไปเดือแค่ยกกิวดาลาอนาคตลอกเลนี่ก็เขวดาตัวแล้วก็คิวกดูแล้วก็จอดเตะกับปัสสิโกจอดเตะกับปากับปีวดาก็เฉลี่ยคนนี้ว่าสิบ่าวก็ตาทอดาดอกดูเวเพด้าตุ้มเอกลูกกันนี่ดอกแต่เนาะพาลอกว่าลอกดูปูฮอกว่าอุดายต่อเดียมีกัวเตอร์พลูปลอดปูฮอกว่ากัวขี้จอกเขฮอกว่ากัวเซอร์สิบบูฮอกว่ากัวลุยมอกเกอร์ท่าซูซิมีฮอกว่าดอกวอยเยอุปถัมภ์เลขวะฮักวะดอปนารีเคลอราเยกทุบเลดอลูบาวดาตะขุดดิเลตสุดละตาอตาออกติกซอสิปากิปะกวะถเววะลอกดูโพสิวดานิลอ